ཨི་བོ་ཨ་ཀ་ཤ་ཝ་ནི་ལེན། ཀ་སྟེང་ངི་ཆུ་རང་དུས་ཀྱི་སྒྲོལ་མ་ནེ་གནས་ཚུལ་གུན་ས་ན་ཛད། ལེ་ནང་ང་ཀླའི་མེཊ་ཀབ་2023 ཕུཊ་བོལ་ཊུར་ན་མེནཊ་ཇུ་ལའི་4ནང་ང་ཆ་ཅེས་ཅན་ནི་གྲ་སྒྲིག་གི་ཐོག་ག་སྡེ་དཔོན་ནི་དབུ་བཞུགས་སི་ནང་ཚོགས་པ་ཞིག་བོད་ད་ཛད་དོག། ཟེ་ན་བི་ཡ་ཝེལ་ཕེར་སོ་སའི་ཊི་སྒྲིག་རིམ་གྲ་སྒྲིག་ཛད་དེ་ཡོད་ཁན་ནི་ནང་ང་ལ་དྭགས་སི་པར་ལི་མེནཊ་ཏི་འཐུས་མི་ཐུས་ས་ཛད་དེ་ནོག། སི་ཡ་ཅན་བེས་ཀེམ་སྐོར་ཡང་སྤ་དང་གཟིགས་སྐོར་ཛད་ཁན་གུན་ནི་ཕི་ཡ་ཕེས་ཏེ་ནོག། ཀ་ས་ཏ་གནས་ཚུལ་གུན་ཞིབ་གསལ་ཛད་དེ་ས་ན་ཛད། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་ལ་དྭགས་སི་མེམ་བར་པར་ལི་མེནཊ་འཇམ་དབྱངས་ཚེ་རིང་རྣམ་རྒྱལ་དང་རྩ་ལེང་སི་དྲུང་ཆེ་ར་བིན་དར་ཀུ་མར་གུན་བཞུགས་ཏེ་ཡོད་དུས་དེ་རིང་ཚོགས་པ་ཞིག་ལེ་ནང་ང་ཀླའི་མེཊ་ཀབ་2023 ཕུཊ་བོལ་ཊུར་ན་མེནཊ་འགོ་འཛུགས་ཛད་ཅེས་ཨིན་ཁན་ནི་ཀ་གསུང་གྲོས་ཛད་དེ་ནོག། འི་ཊུར་ན་མེནཊ་འགོ་འཛུགས་ཅོ་ཅེས་སི་དམིགས་གཞི་རྒྱ་གར་བོ་ཟེ་རོ་པོ་ལི་ཐིན་དང་པོ་ཅན་གྱུར་ཅུག་ཅེས་ལ་ཕུཊ་བོལ་འགྲན་བསྡུར་གུན་ནི་ནང་ང་ཁྱིམ་ས་ཉུང་བིང་ཅེས་ཅན་ནི་ཅོ་ཅེས་ལ་ལ་དྭགས་དང་རྒྱལ་ཁབ་བི་ལྡན་ནི་ཀླབ་གུན་ཐུས་ཤེས་ཟེར་ནོག། སྡེ་དཔོན་ནི་འི་ཊུར་ན་མེནཊ་བོའི་ལྡན་ནི་བཟོ་དང་གྲ་སྒྲིག་གི་ཕི་ཡ་འགོ་སྡོམ་གུན་ནི་སྐོར་ལ་འབྲེལ་ཡོད་དཔོན་པོ་དང་ལས་བྱེད་པ་གུན་དང་མཉམ་པོ་གསུང་གྲོས་ཛད་དེ་ནོག། ཁོང་ད་ལོ་ཇུ་ལའི་མཇུག་མའི་བདུན་ཞག་གི་ནང་ང་འི་ཊུར་ན་མེནཊ་ཆ་ཅེས་ཨིན་ཁན་ནི་གྲ་སྒྲིག་ཏུས་སི་ཀ་ཨིད་ཚིམ་པོ་ཆ་ཅུག་གོས་མོལ་ཏོག། སྡེ་དཔོན་ནི་ཀོ་ལོ་ཧོ་སྤོརཊས་ཨེནཌ་ཨེ་ཇུ་ཀེ་ཤན་ཕོར་ཕའུན་ཌེ་ཤན་KSEF་བི་CEO་ཨ་རྒྱལ་ཁབ་བི་ལྡན་ནི་པླེཊ་ཕོརམ་སོ་སོ་གྱུད་དེ་ཁྱབ་སྤེལ་དང་ཧ་གོ་སལ་ཅེས་སི་ཀ་སལ་ཏེ་ནོག། འི་ཚོགས་པའི་ནང་ང་རྫོང་དཔོན་སྲི་ཀཱནྟ་བྷ་ལ་སཱ་ཧེབ་སུད་སི་རྩ་ལེང་སི་ཇོའིནཊ་ཌའི་རེག་ཊར་མོ་སེས་ཀུན་བཟང་CPO་ལེ་ཚེ་དབང་རྒྱལ་མཚན་རྫོང་ངི་ཁྱོག་ཐོང་གུན་ནི་ཕན་བདེ་དང་རྩ་ལེང་སི་དཔོན་པོ་ཚེ་རིང་བཀྲ་ཤིས། ལ་དྭགས་ཕུཊ་བོལ་ཨེ་སོ་སི་ཨེ་ཤན་ནི་དྲུང་ཆེ་ཚེ་རིང་དབང་མོ་ཚོགས་པའི་ནང་ང་ཐུས་ཏེ་ནོག། ཡང་KSEF་བི་CEO་ཝར་ཅུ་ཨལ་ལི་ཐུས་ས་ཛད་དེ་ནོག། ཟེ་ན་བི་ཡ་ཝེལ་ཕེར་སོ་སའི་ཊི་ཐུས་མི་གུན་ནི་ཕྱོགས་ནེ་ཆུ་ཤོད་ཨི་མམ་བ་རི་ཀ་སྒྲིག་རིམ་གྲ་སྒྲིག་ཛད་དེ་ནོག། ཐུས་མི་གུན་ནི་MP་འཇམ་དབྱངས་ཚེ་རིང་རྣམ་རྒྱལ་དང་སྤྱི་འཐུས་མུམ་ཏཱཛ་ཧུ་སེན་གུན་ལ་རུ་རལ་ཌི་ཝེ་ལོབ་མེནཊ་པེ་ཀེཇ་སི་ནང་ང་པེ་ནེ་ཀིར་མོ་འབུམ་50་དངུལ་གྲོགས་སི་གནང་བ་སལ་ཅེས་པོ་ཐུགས་རྗེ་ཆེ་ཞུས་ཙོག། འི་དངུལ་གྲོགས་ལ་གནང་བ་སལ་ཁན་ནི་ཀ་ནེ་ཚོགས་པའི་ཕི་ཡ་ཡིག་ཚང་ས་རའི་དང་སྣ་མང་པོ་ཞིག་ཅོ་ཐུབ་ཅེས་ཡོད་དེ་ནོག། འི་སྒྲིག་རིམ་གྲ་སྒྲིག་ཛད་དེ་ཡོད་ཁན་ནི་ནང་ང་ལས་ཁུངས་སོ་སོ་དང་དངུལ་མཛོད་ཁང་གུན་ནེ་འཆར་གཞི་སྣ་ཚོགས་སི་སྐོར་ལ་ཕན་ཐོགས་ལེན་ཁན་གུན་ལ་གསུང་བཤད་ཛད་དེ་ནོག། འི་དུས་MP་དང་མཉམ་པོ་BJP་རྒྱལ་ཁག་གི་ཁྲི་པ་ཕུན་ཚོགས་བསྟན་འཛིན་སྤྱི་འཐུས་མིར་ཛ་ཧུ་སེན་ཌོག་ཊར་དབྱངས་ཅན་སྒྲོལ་མ་དང་འགོ་སྐྱོང་དང་ལས་བྱེད་པ་གུན་ཐུས་ས་ཛད་དེ་ནོག། འབྲི་གུང་བསྟན་པའི་མངའ་བདག་སྐྱབས་མགོན་ཆེ་ཚང་རིན་པོ་ཆེ་མཆོག་དེ་རིང་སྔ་ཐོག་གྲངས་རྩིས་འཛིན་གྲྭ་12པའི་སློབ་གྲྭ་ཆིབས་བསྒྱུར་བཀའ་དྲིན་བསྐྱངས་མཛད་དེ་སློབ་གྲྭའི་ཚོགས་ཁང་ནང་དགེ་རྒན་དང་སློབ་ཕྲུག་ཀུན་ལ་ཡོན་ཏན་སློབ་སྦྱོང་དང་འབྲེལ་ཏེ་བཀའ་སློབ་སལ་ལ་མཛད་དེ་ནོག། ཡང་སློབ་ཕྲུག་ཀུན་ནི་ཕྱོགས་ནེ་རྟེན་འབྲེལ་ལི་མཚོན་བྱེད་ལ་ཞབས་བྲོ་གཟིགས་ར་ཕུལ་ཏེ་ནོག། རྫོང་དཔོན་སྲི་ཀཱནྟ་བྷ་ལ་སཱ་ཧེབ་སུད་སི་དེ་རིང་MGNREGA་2023-24འཆར་གཞི་ཀ་སྟིང་མཇུག་གི་ཐག་བཅད་བཏང་ཅེས་ལ་ལེ་རྫོང་ངི་ནང་ང་National Rural Livelihood Mission་NRLM་ལག་ལེན་ནི་ནང་ཁྱོང་མི་ཁྱོང་ཀ་སྐྱར་ཞིབ་མཛད་ཅེས་ལ་ཚོགས་པ་ཞིག་བོད་ད་མཛད་དེ་ནོག། ཚོགས་པའི་རིང་ལ་ཁོང་ངི་སྒམ་ཡུལ་ལི་ནང་ང་ཡོང་སྒོ་སྤེལ་ཅེས་ལ་ཡར་རྒྱས་སི་ཐབས་སྟེང་དམིགས་བསལ་ལི་སྒམ་ཡུལ་ཚང་མའི་ནང་ངི་རང་རོགས་ཚོགས་པ་གུན་ལ་ཡར་སྐྱེད་བཏང་ཅེས་དང་སྲིད་བློན་ན་རེན་དར་མོ་དིའི་དམིགས་ཡུལ་ནང་བཞིན་རང་རོགས་ཚོགས་པའི་འཐུས་མི་རེ་རེ་ཡ་ཡོང་སྒོ་ལྡེ་ཀ་10000་ཚུགས་པ་ཆ་བཅུག་ཅེས་ཨིན་ནོག། འི་ཚོགས་པའི་ནང་ང་རང་རོགས་ཚོགས་པ་གུན་ལ་ཡར་སྐྱེད་བཏང་སྟེ་སྒམ་ཡུལ་ལི་བུ་མོ་གུན་ནི་མི་ཚེ་ཕུད་སྟངས་སི་ཕི་ཡ་སྐབས་དང་སྒམ་ཡུལ་ལི་ལྡན་ནི་ཚོགས་པ་དང་སྤྱི་ཚོགས་སི་ལྡན་ནི་ཀ་ཕེ་ཌེ་རེ་ཤན་རང་རོགས་ཚོགས་པ་གུན་ལ་ཡར་རྒྱས་སི་སྐབས་བཏང་ཅེས་ལ་བཙུགས་ཅེས་སི་ཐག་བཅད་ལེན་ཏེ་ནོག། འབྲེལ་ཡོད་སོ་ནམ་དང་དུད་འགྲོ་རྒྱུད་སྤེལ་ཉ་སྲལ་སྐྱོང་ལས་ཁུངས་གུན་ལ་མ་ཤ་རུམ་ཚོད་མ་བད་ཀེད་ཅ་ཕོ་ཅ་མོ་དང་ཉ་སྲལ་སྐྱོང་ངི་ཐོག་ག་རོང་ཐིག་སེ་པ་ན་མིག་དང་ཆུ་ཤོད་རྫོང་ཁག་གི་ནང་ལས་སེ་སྲུལ་ཏེ་ཡོང་སྒོ་མང་ང་སྤེལ་ཐུབ་པ་ཅན་ཅོ་གོས་མོལ་ཏེ་བཀའ་སྤེལ་ཏེ་ནོག། སྐོར་ཡང་ལས་ཁག་གི་ནང་ང་བྱང་ཐང་ངི་ཨན་ལེ་སྐོར་ཚོགས་སྒམ་ཡུལ་གུན་ནི་ནང་ཧོམ་སྟེ་ཡར་སྐྱེད་བཏང་ཅེས་རང་རོགས་ཚོགས་པ་གུན་ནི་ཡོང་སྒོའི་སྐབས་དང་ཚེ་ཕིད་དི་ལས་སྣ་མང་ང་བཏང་ཐུབ་ཅེས་ལ་NRLM་མི་ནང་ང་ཁྱོང་ཅེས་ཡང་ པེང་གོང་མཚོའི་ཀ་ཨི་སའི་ཀླིང་དང་སྐོར་གཡེང་ལ་ཡར་སྐྱེད་བཏང་ཅེས་སི་ཐག་བཅད་ལེན་ཏེ་ནོག། ཨེ་ན་ཙོགས་ལ་དངུལ་མཛོད་ཁང་གུན་ལ་རང་རོགས་ཚོགས་པ་གུན་སོ་ཤལ་སི་ཀུ་རི་ཊི་འཆར་གཞི་དང་ན་བཱརཌ་ལ་རུ་རལ་ཧཱཊ་ཅོ་ཅེས་སི་སྐབས་བཏང་ཅེས་དང་རང་རོགས་ཚོགས་པ་གུན་ནི་ཅ་ལག་གུན་བཙོང་ཅེས་ལ་ཚོང་སའི་སྐབས་སྩལ་དགོས་མོལ་ཏོག། ཨེ་ན་སུལ་གུན་ཉེ་ཞ་རང་ལྷན་རྒྱས་ལ་ཨ་ཀ་ཤ་ཝཱ་ཎི་ལེ་ནེ་གསན་ཅེས་ལ་ཕུལ་ལེན་ཞིག་བཏང་ཨིན། སྲིད་བློན་ན་རེན་དར་མོ་དི་དེ་རིང་བི་ཌི་ཡོ་ཀོན་ཕ་རེན་སིང་བརྒྱུད་དེ་ཨོ་རི་ཤའི་ནང་ང་པེ་ནེ་ཀིར་མོ་བྱེ་བ་སྟོང་བརྒྱད་དེ་རེལ་ཝེ་འཆར་གཞི་སྣ་ཚོགས་ཤིག་གི་ཕི་ཡ་རྨང་རྡོ་བོར་ར་མཛད་དེ་ནོག། ཡང་འཆར་གཞི་མང་པོ་ཞིག་གི་འགོ་འཛུགས་རྟེན་འབྲེལ་མཛད་དེ་ནོག། འི་མཛད་སྒོའི་སྐབས་སྐུ་ཞབས་ན་རེན་དར་མོ་དི་པུ་རི་དང་ཧབ་ར་བར་ལ་ཝན་དེ་བྷ་རཏ་ཨེགས་པི་རེས་ལ་ཆ་ད་སྟན་ཏེ་ལམ་འཇུག་ག་མཛད་དེ་ནོག། འི་རེལ་བོ་ཨོ་རི་ཤའི་ནང་ངི་ཀོར་དཱ། ཀོལ་ཏེག། ཇའི་པུར། བྷ་དྲག་དང་བ་ལ་སོར་རྫོང་གུན་དང་པཤ་ཆིམ་བེང་གོལ་ལི་པཤ་ཆིམ་མེད་ནི་པུར། པུ་རབ་མེད་ནི་པུར་རྫོང་གུན་བརྒྱུད་དེ་ཀི་ལོ་མི་ཊར་500་ས་ཐག་རིང་མོ་འགྲུལ་ཅེས་ཨིན་ནོག། འི་རེལ་བོ་མགྱོགས་པ་འགྲུལ་མཁན་སྐོར་གཡེང་དང་རྒྱུ་ནོར་ལ་ཡར་སྐྱེད་ཆ་ཅེས་ཨིན་ནོག། ལ་དྭགས་ཊེག་སི་ཡུ་ནི་ཡན་ནི་ཁྲི་པ་འཕྲིན་ལས་རྣམ་རྒྱལ་ལི་དབུ་སྐྱོང་ངི་ནང་ལས་ཚན་པ་གུན་ནི་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ཊེག་སི་དག་སའི་སྐབས་ལ་ཊེག་སི་གུན་ལ་སྐལ་ལས་བར་དོ་གུན་ནི་སྐོར་ལ་ཤད་ད་མཛད་དེ་འི་གུན་སེལ་ཅེས་ལ་ཞུ་བ་ཕུལ་ཏེ་ནོག། ཁོང་ངི་གནམ་གྲུ་ཐང་ངི་ཀ་སྐོར་གཡེང་པ་གུན་ནེན་ཅེས་དང་སྐྱལ་ཅེས་ལ་སྒེར་རི་མོ་ཊོར་འཁོར་ལོ་ཧྲུལ་ལིན་ཡོད་མཁན་ནི་ཀ་སྐལ་ལས་སི་བཞག་སྟེ་ཊེག་སི་པ་གུན་ནི་ཡོང་སྒོའི་ཀ་ཁྱད་ལེབ་ཨིན་ཡོད་མཁན་ནི་སྐོར་ལ་ཤད་ད་མཛད་དེ་ནོག། ཡང་སྒེར་རི་ཐོག་ནེ་ཧྲུལ་ཏེ་གནམ་གྲུ་ཐང་ངི་ཀ་སྐྱལ་འདྲེན་མི་མཛད་ཅེས་ལ་ཞུ་བ་ཕུལ་ཏེ་ནོག། ཨིན་ན་གསར་སྤེལ་ཚོགས་པའི་སྐབས་ལ་ཁོང་ཨེར་པོརཊ་ཨོ་ཐོ་རི་ཊི་ཨོཕ་ཨིན་ཌི་ཡ་པྲི་པེཌ་པར་ཀིང་གི་ཨི་ཊེན་ཌ་རིང་ངི་ནང་ང་སི་ཀུ་རི་ཊི་བོན་ཌི་ཚུལ་ལ་ཊེག་སི་ཡུ་ནི་ཡན་ནི་པེ་ནེ་ཀིར་མོ་50000་སྐངས་ཏེ་ཡོད་མཁན་བོ་ལོགས་ཏེ་བཏང་ཅེས་ལ་ཞུ་བ་ཕུལ་ཏེ་ནོག། ཡང་རྟིང་མ་ལོའི་ནང་ང་ཨི་ཊེན་ཌ་རིང་ངི་ཚིར་ཀ་མེད་པ་ས་གནས་སི་མི་མང་གུན་ལ་པྲི་པེཌ་ཞབས་ཏོག་སལ་ཅེས་ལ་ཞུ་བ་ཕུལ་ཏེ་ཡོད་མཁན་ནི་སྐོར་ལ་ཤད་ད་མཛད་དེ་ནོག། ལ་དྭགས་ཊེག་སི་ཡུ་ནི་ཡན་ནི་ཁྲི་པའི་སྐོར་གཡེང་ལས་ཁག་གི་སྐོར་ལ་ཁྱབ་སྤེལ་མཛད་ཅེས་དང་གནམ་གྲུའི་སྐལ་ལས་དོར་ས་གུན་སེལ་ཅེས་སི་འདོད་དོན་མཛད་དེན་ཞིག་དང་ཁོང་ངི་གནམ་གྲུ་ལེ་ནང་ང་ཉུང་ངུན་ཧྲུལ་ཅེས་པའི་བཞག་སྟེ་སྐོར་གཡེང་ལས་ཁག་གི་ནང་ང་ཁྱད་ལེབས་ཏེ་ཡོད་མཁན་བོ་སེལ་ཅེས་ལ་ཞུ་བ་ཕུལ་ཏེ་ནོག། སྐོར་གཡེང་ལས་ཁུངས་སི་ལ་དྭགས་སི་སེ་ཅན་བེས་ཀེམ་མི་ཀ་སྐོར་གཡེང་པ་དང་གཟིགས་སྐོར་ལ་སྐྱོད་མཁན་གུན་ནི་ཕི་ཡ་ཕེ་ཅེས་སི་ཐག་ཆད་ལེན་ཏེ་ཡོད་མཁན་དང་འབྲེལ་ཏེ་བཀའ་ཁྱབ་སྤེལ་ཏེ་ནོག། འི་ནང་ང་འི་གནས་སི་ཀ་སྐྱོད་མཁན་གུན་ནི་གནང་བ་ལེན་དགོས་ཤེས་ཁག་ཅན་ཅོས་ཏེ་ཡོད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་ནུབ་ར་ཡུལ་ལྗོངས་སི་མི་མང་གུན་ལ་དང་ལ་དྭགས་སི་ནང་སྐོར་གཡེང་ལས་ཁག་དང་འབྲེལ་ཡོད་ཚང་མ་ལ་བཀྲ་ཤིས་བདེ་ལེགས་ཞུ་བ་མཛད་དོག། ཁོང་ངི་འི་ཐག་ཆད་ལེན་མཁན་ནི་ཡུལ་ལྗོངས་སི་ནང་ང་འི་ཙོགས་སི་གནས་ས་བདེ་མོ་གུན་ནི་ལྟ་སྐོར་མཛད་དེ་བརྗེད་མི་ཐུབ་ཅེས་སི་ཉམས་མྱོང་ཅན་ནི་བཞག་སྟེ་སྐོར་གཡེང་ལ་ཡར་རྒྱས་ཆ་ཅེས་སི་ནོག་མོལ་ཏོག། ལམ་སྒྲོན་བདེ་སྐྱིད་ཚོགས་པ་བཙུགས་ཏེ་ལོ་50་འཁོར་བའི་གསེར་འོད་འཕྲོ་བའི་དུས་སྟོན་དང་འབྲེལ་ཏེ་འི་ཚོགས་པའི་ཕྱོགས་ནེ་དེ་རིང་བེ་མ་སྒམ་ཡུལ་ལི་ནང་ང་ཁམས་བདེ་གཟིགས་རྟོག་མཛད་ཅེས་སི་སྒྲིག་རིམ་གྲ་སྒྲིག་མཛད་དེ་ནོག། འི་དུས་མི་མང་གུན་ལ་སོའི་སྨན་བཅོས་དང་མི་མང་གུན་ནི་ཕི་ཡ་སོ་སྨན་དང་སོ་ཀྲུད་གུན་བགོས་ཏེ་སལ་ཏེ་ནོག། མི་མང་གུན་ལ་མུམ་བའི་ནེ་སྐྱོད་དེ་ཡོད་མཁན་སོའི་སྨན་བཅོས་མཛད་མཁན་ཌོག་ཊར་མཁས་པ་གུན་ནི་གཟིགས་ས་མཛད་དེ་ནོག། ལུག་རྒྱུད་སྤེལ་ལས་ཁུངས་ཉོ་མའི་ཕྱོགས་ནེ་ཚ་ག་སྒམ་ཡུལ་ལི་ནང་ང་དུད་འགྲོ་གུན་ནི་ཕི་ཡ་མོ་བཱའིལ་ཝེ་ཊེ་ནེ་རི་ཨེམ་བུ་ལེན་སི་ཁམས་བདེ་ཀེམ་གྲ་སྒྲིག་མཛད་དེ་ནོག། འི་ཀེམ་པའི་རིང་ལ་དུད་འགྲོ་50་བ་སྨན་བཅོས་སྣ་ཚོགས་མཛད་དེ་ནོག། ལུག་རྒྱུད་སྤེལ་ལས་ཁུངས་སི་ཕྱོགས་ནེ་དུད་འགྲོ་སྲལ་སྐྱོང་བཏང་མཁན་གུན་ནི་ཕི་ཡ་ཧ་གོའི་སྒྲིག་རིམ་ཅིག་གང་གྲ་སྒྲིག་མཛད་དེ་ནོག། Board of School Education ནི་ཕྱོགས་ནེ་བཀའ་ཁྱབ་ཅིག་སྤེལ་ཏེ་ཡོད་མཁན་ནང་བཞིན་འཛིན་གྲྭ་12པའི་བོར་ཌི་ལོ་འཁོར་རི་རྒྱུགས་སི་ནང་བོ་ཊི་རྒྱུགས་མེ་ཚེས་13མི་ཞག་ག་ཆ་ཅེས་ཅན་བོ་རྒྱུ་མཚན་ཅིག་གི་བཞག་སྟེ་ཆ་མ་ཐུབ་པ་ཏེ་ཀ་ཞག་འགྱངས་བཏང་སྟེ་ཨིན་མཁན་བོ་ད་མེ་ཚེས་23སྔ་ཏོག་ཆུ་ཚོད་11གི་ཀ་ཆ་ཅེས་ཨིན་ནོག། རྒྱུགས་སི་གཙོ་གནས་གུན་སྔོན་མ་ནང་བཞིན་ལ་ལུས་ཤེས་ཨིན་ནོག། སུ་པར་ཨིན་ཊེན་ཌེནཊ་གུན་ནི་མེ་ཚེས་20འི་ཞག་ག་འི་རྒྱུགས་སི་ཕི་ཡ་འབྲི་ཤོག་གུན་ལེན་དགོས་ཤེས་ཨིན་ནོག། གནས་ཚུལ་ཁག་ཆེ་གུན་ཡང་ལན་ཅིག་ལྡབས་ཏེ་གསན་ན་མཛད། གླེ་ནང་ང་ཀླའི་མེཊ་ཀབ་2023ཕུཊ་བོལ་ཊུར་ན་མེནཊ་ཇུ་ལའི་ཟླའི་ནང་ང་ཆ་ཅེས་ཅན་ནི་གྲ་སྒྲིག་གི་ཐོག་ག་སྡེ་དཔོན་ནི་དབུ་བཞུགས་སི་ནང་ཚོགས་པ་ཞིག་བོད་ད་མཛད་དེ་ནོག། ཟེ་ན་བི་ཡ་ཝེལ་ཕེར་སོ་སའི་ཊི་སྒྲིག་རིམ་གྲ་སྒྲིག་མཛད་དེ་ཡོད་ཁན་ནི་ནང་ང་ལ་དྭགས་སི་པར་ལི་མེནཊ་ཊི་འཐུས་མི་ཐུས་ས་མཛད་དེ་ནོག། སི་ཡ་ཅན་བེས་ཀེམ་སྐོར་ཡངས་པ་དང་གཟིགས་སྐོར་པ་གུན་ནི་ཕི་ཡ་ཕེས་ཏེ་ནོག། ཨ་ཀ་ཤ་ཝཱ་ཎི་གླེ་ནེ་གནས་ཚུལ་ཐོན་ཀ་ས་ཏ་འགྲེལ་བཤད་སན་ན་མཛད།